ହେ କତି ବର୍ଷରେ ନାରଦ ମୁନି ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ଓହୋ, ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ଚକିତ ଦେଖି କଂସ ମହାରାଜା। ଚକିତ ଦେଖି କଂସ ମହାରାଜା। ଆସନ ଦେଇ ପାଦେ କଲେ ପୂଜା, ପୁଛେ ଇନ୍ଦୁମତୀ ବତ୍ସ। ସ୍ୱର୍ଗେ ମର୍ତ୍ତ୍ୟେ ତିନି ଭୁବନ ଜିଣିଲେ। ଦିନେ କାଣା ହେଇଛେ ସଖା? କାଣା ହେଇଛେ ହୋ? ଦିନେ ନାରଦ ମହର୍ଷି ଯେତେବେଲେ ଦିଗ ଭ୍ରମଣ କରୁଛନ୍ ନାରାୟଣ ନାରାୟଣ କହି କହି, ହଏ, ହଏ। ତ ଏହିପରି ଗୋଟେ ରାଜ୍ୟ ଥିଲା, ରାଜ୍ୟର ନାଁ ହେଲା ମଥୁରା ରାଜ୍ୟ। ମଥୁରା ରାଜ୍ୟ। ମଥୁରା ରାଜ୍ୟର ରାଜା ହେଲେ ମହାବଳଶାଳୀ ତ୍ରିପୁର ବିଜୟୀ ପ୍ରତାପୀ କଂସ। କଂସ। କଂସଙ୍କର ମାତା ଥିଲେ ଇନ୍ଦୁମତୀ। ହଏ, ହଏ। କଂସଙ୍କର ପିତା ଥିଲେ ଉଗ୍ରସେନ। ଉଗ୍ରସେନ। ତ ସେହି ଇନ୍ଦୁମତୀର ଶିଷ୍ୟ ହେଲେ କଂସ। କଂସ। ହଏ, ହଏ। ତ ସେହି କଂସ କାଣା କଲେ? କାଣା କଲେ? ନାରଦ ମହର୍ଷିକୁ ଦେଖିକରି ଆସନଟି ବିଛେଇ ଦେଲେ, ଆଉ କରପତ୍ର ଯୋଡ଼ି କରି ନାରଦ ମହର୍ଷିକୁ କାଁ ବୋଲୁଛନ୍? କେନ୍ ଫେନ୍ ମଙ୍ଗେଇଥିବେ କାଁ ବୋଲସି? ନାଇଁ, ନାଇଁ। ହେ ଯୁଗେ ପରେ କେନ୍ ପିଇବେ ଯେ କେନ୍ ମଙ୍ଗେଇବେ? ତ ସତ ବୋଲ। ନାରଦ ମହର୍ଷିକୁ କରପତ୍ର ଯୋଡ଼ି କରି କଂସ କାଁ ବୋଲୁଛ? କାଁ ବୋଲୁଛ? ହେ ମହର୍ଷି, ମହର୍ଷି। ମୁଁ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ଭୁବନ ଜିଣି ସାରିଲିନ। କାହାର ହାତେ ମୋର ମୃତ୍ୟୁଟା ହେବା? ଆର୍ କିଏ ମତେ ମାରି ପାରବା? ମୋର ମୃତ୍ୟୁର ଭେଦ ଟିକେ କହ ମହାମୁନି ବୋଲୁଛନ୍। ବୋଲୁଛନ୍। ତାପରେ ନାରଦ ମହର୍ଷି କାଁ ବୋଇଲେ ସଖା? କାଁ ବୋଇଲେ? ଆହା, ସ୍ୱର୍ଗ ମର୍ତ୍ତ୍ୟ ତିନି ଭୁବନ ଜିଣିଲି, କାହାଠାରେ ମୃତ୍ୟୁ ଅଛି, କେଉଁଠାରେ ମୃତ୍ୟୁ ଅଛି? ହେ ନାରଦ, ମନ କର୍ଣ୍ଣ ଦେଇ ଶୁଣ କହ ମୋର ମୃତ୍ୟୁ ଭେଦ, ହେ ନାରଦ। କହ ମୋର ମୃତ୍ୟୁ ଭେଦ, କହ ମୋର ମୃତ୍ୟୁ ଭେଦ, ହେ। ତ ନାରଦ ମହର୍ଷିକେ ଯେତେବେଲେ ଇ କଥା ପଚରଛନ୍ କଂସ, କଂସ ପଚରଛନ୍। ମତେ କିଏ ମାରି ପାରବା? ମାରି ପାରବା। ଆର୍ ତ୍ରିପୁର ବିଜୟୀ ତ ମୁଇଁ ହେଲିନ। ମୁଇଁ ତ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନପୁରକେ ବିଜୟୀ କଂସ ଏ। ମୋର ମୃତ୍ୟୁର ଭେଦ ଟିକେ ବତେଇ ଦିଅ ମହାମୁନି ବୋଲୁଛନ୍। ବୋଲୁଛନ୍। ନାରଦ ମହର୍ଷି ଅଳ୍ପ ହସିକରି କାଣା କହିଲେ ସଖା? କାଣା କହିଲେ ହୋ? ଆହା, ତା ଶୁଣି ବୋଲନ୍ତି ମହାମୁନି, ଭଲ କଥା ଗୁଟେ ପୁଛିଲୁ ପୁଣି। ଓହୋ, ଭଲ କଥା ଗୋଟେ ପୁଛିଲୁ ପୁଣି। ତୋହରି ଭଣଜା ଦେବକୀ ସୁତ। ତୋହରି ଭଣଜା ଦେବକୀ ସୁତ। ଭଣଜା ହସ୍ତରେ ମରିବୁ ତୁ ତ, ସାବଧାନ ହୁଅ ତୁହି। ସଖା ହୋ, ନାରଦ ମହର୍ଷି କାଁ ବୋଇଲେ? କାଁ ବୋଇଲେ? ହେ ପ୍ରତାପୀ କଂସ, କଂସ। ତୁମର ଭଉଣୀର ନାଁ ହେଲା ଦେବକୀ। ଦେବକୀ। କଂସଙ୍କର ଦୁଇଟା ଭଉଣୀ ସଖା। କ୍ୟା କ୍ୟା ନାଁ ବୁଆ? ପ୍ରଥମ ଭଉଣୀର ନାଁ ହେଲା ଦେବକୀ। ଦେବକୀ। ଆଉ ଗୋଟେ ଭଉଣୀର ନାଁ ହେଲା ଦୈବକୀ। ଦୈବକୀ। ଦୈବକୀଙ୍କୁ ଦେଇଥିଲେ ଦମଘୋଷ ରାଜାଙ୍କର ସହିତ ବିବାହ କରିଥିଲେ। ବିବାହ କରିଥିଲେ। ଏବଂ ଦେବକୀକୁ ବିବାହ କରିଥିଲେ ବସୁଦେବ ସହିତ। ହଏ, ହଏ। ତ କାଣା ହେଇଛେ? କାଣା ହେଇଛେ? ତ ସେହି ହଏ, ହଏ। ଦେବକୀ ହଏ। ଯେତେବେଳେ ଗୋଟେ ସନ୍ତାନ ଗୋଟେ ଜନ୍ମ କରବେ, କରବେ। ଆଠଟା ସନ୍ତାନ ଯା ଯଦି ତମେ ମାରି ପାରବ, ପାରବ। ସଂସାରରେ କେହି ନାହିଁ ତମକୁ ମାରବା ଲାଗି। ହଏ, ହଏ। ଇଟା କଂସ କହୁଛେ ନା, କଂସ। ନାରଦ ମହର୍ଷି କହିଲେ, ହେ କଂସ, କଂସ। ତୁମର ଭଉଣୀର ନାଁ ହେଲା ଦେବକୀ। ଦେବକୀ। ଦେବକୀର ଆଠ ନମ୍ବର ସନ୍ତାନ ହସ୍ତରେ ତମର ଜୀବନଟା ଯିବା ବୋଲେ। ଯିବା ବୋଲୁଛନ୍। ତାପରେ କାଣା ବୋଇଲେ? କାଣା ବୋଇଲେ? ଯଦି ଦେବକୀର ଆଠଟା ସନ୍ତାନ ଯାଏ ମାରି ପାରବ, ସଂସାରରେ କେହି ନାହିଁ ତମକୁ ମାରବାର ଲୋକ। ମାରବାର ଲୋକ। ଅଷ୍ଟ ଗର୍ଭ ଯାଏ ବିନାଶି ପାରିଲେ। ପାରିଲେ। ହେଲେ କାହାକୁ ତ ନାହିଁ ଭୟ, ହେଲେ କାହାକୁ ତ ନାହିଁ ଭୟ, ହେ ରାଜନ। ହେଲେ କାହାକୁ ତ ନାହିଁ ଭୟ, ହେ ରାଜନ। କଂସକେ ଯେତେବେଲେ କହିଦେଲେ, ଦେବକୀର ଆଠଟା ସନ୍ତାନ ଯା ମାରିଦିଅ, ମାରିଦିଅ। ସଂସାରରେ ତମକୁ ମାରବାର ଲୋକ କେହି ନାହିଁ। ହଏ, ହଏ। ଯେତେବେଲେ ଏଇ କଥା କଂସ ଶୁଣିଦେଲେ, କ୍ୟା ବୋଲୁଛ? କାଣା କଲେ ସଖା? ଟିକେ ଦିଅ ବୋଲ। କାଣା କଲେ? କାଣା କଲେ? ଯେତେବେଲେ ଏଇ କଥା କଂସ ଶୁଣି କରି କାଣା କଲେ? ହେ ମହର୍ଷି, ହେ ମହର୍ଷି, ପୁଣି କାଳି ଏକ ଶିଶୁ ଜନ୍ମ ହେବା, ଯାହା ନାମ କଂସକୁ ମାରିଦେବା। ଅସମ୍ଭବ ମହାମୁନି, ତାହା ହେଇପାରିବ ନାହିଁ। ଯେତେବେଲେ କଂସ ଏହିପରି ହସିଦେଲେ, କଂସ ହସିଦେଲାକେ ନାରଦ ମହର୍ଷି କହିଲେ, ହେ କଂସ, ମୁଇଁ କେବେ ବି ମିଛ କଥା ନାଇଁ କହି। ଦେବକୀର ଅଷ୍ଟମ ସନ୍ତାନ ହସ୍ତରେଖା ତୁମର ମୃତ୍ୟୁ ଅଛି ବୁଝି। ଅଛେ ବୋଲିକରି କହୁଛନ୍। ଯଦି ନାରଦ ମହର୍ଷି ସତ୍ କଥା କହୁଛନ୍ ବେଲେ ତାଙ୍କର ବାଣୀରେ କିଛି ମାଧୁର୍ଯ୍ୟ ଅଛେ ବୋଇଲେ। ଅଛେ ବୋଇଲେ। ଆର୍ ରାଗିଗଲେ କଂସ। ଆହା, ତା ଶୁଣି କ୍ରୋଧେ କଂସ ଅସୁର ନିର୍ମାଣିଲା ଏକ ପଥର ଘର। ଓହୋ, ନିର୍ମାଣିଲା ଏକ ପଥର ଘର। ଦେବକୀ ବସୁଦେବ ବନ୍ଦୀ କଲା। ଦେବକୀ ବସୁଦେବ ବନ୍ଦୀ କଲା। ଦେବକୀ ବସୁଦେବ ବନ୍ଦୀ କଲା। ଷଷ୍ଠ ଗର୍ଭ ଯେ ନାଶ କଲା, ତାହା ଦେଖି ଭଗବାନ। ନାରଦ ମହର୍ଷିର କଥା ସତ୍ ବି ହେବା ବୋଇଲେ। ହଏ, ହଏ। କଂସ ରିସ୍ମି କରି ଗଲେ, ଗୁଟେ ପଥରର ଘରଟେ ନିର୍ମାଣ କଲେ। ନିର୍ମାଣ କରି ପକାଲେ। ଯେତେବେଲେ ପଥର ଘରଟେ ନିର୍ମାଣ କରିଛନ୍, ହଏ, ଦେବକୀ ଆଉ ବସୁଦେବକୁ ଦ୍ୱାଦଶ ଶିଙ୍କୁଳିରେ ବାନ୍ଧିକି ରଖିଦେଲେ। ଯେନ୍ତା ଆମର କଲି ଯୁଗେ ଜେଲଖାନା ବୋଲସନ୍ ଯେ। ତ ଯେତେବେଲେ ଦେବକୀ ମା ଗୁଟେ ଗୁଟେ ସନ୍ତାନ କରି ଜନ୍ମ କରୁଛନ୍ ସଖା, ହଏ, ହଏ। କଂସ ରାଜା କାଣା କଲେ? କାଣା କଲେ ହୋ? ସେହି ଛୁଆମାନକେ ନେଇକରି ଦର୍ପଣ ଶିଲାରେ କାଚଡ଼ି କାଚଡ଼ି ଦଉଛନ୍ ସଖା। ହଏ, ହଏ। ଏନ୍ତା ଏନ୍ତା କରି ଛଅଟା କୁମର ମରିଗଲେ। ହଏ ହୋ ଭଗବାନ। ଇ ଯେତେ ବି ଦେବକୀ ଛୁଆ ଜନ୍ମ କରୁଥିଲା ଯେ କଂସ ନେଇକରି ସେ ପଥରଥି କେଚାଡୁଥିଲା ହୁଏ ବୋଇଲେ। ହଁ। ଯେ ହେ ପଥର କିଏ ଥିଲା ଯେ ମାନେ ଖାଉଥିଲା? ସେ ପଥର। ହଏ। ପଥର ଦର୍ପଣ ଶିଲା। ହଏ, ହଏ। ସେ ଦର୍ପଣ ଶିଲା କିଏ ଥିଲେ ବୋଲଛ? ହେ କଥା ତ ପଚରୁଛେଁ ହୋ। ଓ, ଖଡ଼ଗରେ ବି ତ ମାରି ଦେଇ ପାରିଥିତେ। ପାରିଥିତା। କେନେ ଯାଇକରି ଉଚକି ବି ତ ଦେଇ ପାରିଥିତେ। ଆଜକାଲ ହେତ୍କି ନି ଲାଗବା ନା, ଗଜପତି ଗୋଟେ ଧରିଥିଲେ, ତେନ୍ତି ସାରିଦେଲେ ସରଲା ହୋ ଆରୁ। ହେନ୍ତା କେଁ? ହଏ। ତ କଂସ ପୂର୍ବ ଜନ୍ମେ କାଣା ଥିଲେ? କାଣା ଥିଲା? ଆଉ ସେଇ ପଥରଟା କାଣା ଥିଲେ ଜାନିଛ? କାଣା ଥିଲା? ତମର ସାନ୍ଟା ଟିକେ ଧର ସଖା। ଅତି ଦୁଃଖର ଏ କାହାଣୀ ଗୋ, ଶୁଣ ହେ ସଭାଜନ। ଗୋଟି ଗୋଟି କରି ପୁତ୍ରକୁ ଦେବକୀ କଲେ ଜନମ। ଦେବକୀ ହସ୍ତରୁ ପୁତ୍ରକୁ କଂସ ଛଡ଼ାଇ ନେଲା। ଦର୍ପଣ ଶିଲାରେ ନେଇଣ ପୁତ୍ରଙ୍କୁ କଚାଡ଼ିଲା। ତ ଗୁଟେ ଗୁଟେ ସନ୍ତାନ କରି ଦେବକୀର ମାରି ଦଉଛନ୍। ମାରି ଦଉଛନ୍। ତ ପୂର୍ବ ଜନ୍ମେ କଂସ ରାଜା କାଣା ଥିଲେ? କାଣା ଥିଲେ? ଆଜ୍ଞା, ପୂର୍ବ ଜନ୍ମେ କଂସ ଅସୁର କାଳନେମି ଯେ ଥିଲା। ଚାମୁଣ୍ଡା ଦେବୀକୁ ସେବିଣ ସେହୁ ବର ମାଗିଲା। କଂସ ରାଜା ପୂର୍ବ ଜନ୍ମରେ ଥିଲେ କାଳନେମି ରାକ୍ଷସ। କାଳନେମି ରାକ୍ଷସ। ରାବଣଙ୍କର ମାମୁଁ ହେଲେ କାଳନେମି। ହଏ, ହଏ। ତ କାଳନେମି ଦୈତ୍ୟ ଯେତେବେଲେ ଘୋର ତପସ୍ୟା କରୁଛନ୍ ପ୍ରଭାବତୀ ନଦୀର ନାଁ ହେଲା ପ୍ରଭାବତୀ ନଦୀ। ହଏ, ହଏ। ନଦୀ ତଟରେ ବସିକରି ଯେତେବେଲେ, ହେ ମା ଚାମୁଣ୍ଡା ଦେବୀ, ମତେ ଉଭା ହେଇକରି ବର ଦେ ମା, ମୋର୍ ନାଁ ହେଇଥିବା ଦ୍ୱାପର ଯୁଗରେ କଂସ। କଂସ। ଦେବକୀର ଛଅ ଛଅଟା କୁମରକେ ମୁଇଁ ବଲିଦାନ ଦେମି ବୋଇଲେ। ବଲିଦାନ ଦେମି ବୋଲୁଛନ୍। ହଁ ସଖା। ହଏ, ହଏ। କୀର୍ତ୍ତିମାନ, ହଏ। ସମ୍ବର୍ଦ୍ଧନ, ସୁଷେଣ, ହଏ। ଏବଂ ରଜୁ, ରଜୁ। ସେ ଛୁଆମାନଙ୍କର ନାଁ। ହଏ, ହଏ। ଦେବକୀର ଯେନ୍ ଛଅଟା କୁମର ମଲେ, ହଏ। ସେ ଛୁଆମାନଙ୍କର ନାଁ କୀର୍ତ୍ତିମାନ, ସମ୍ବର୍ଦ୍ଧନ, ହଏ, ହଏ, ଭଗବାନ ଯେ। ସୁଷେଣ, ହଏ, ହଏ। ରଜୁ, ହଏ। ଭଦ୍ର, ଭଦ୍ରସେନ। ହଏ, ହଏ। ଏହିପରି ଭାବରେ ପାଞ୍ଚ ତାଙ୍କ ଛଅ ପୁତ୍ର ମରଲେ ସଖା। ଠିକ କଥା ଯେ ଆମର ଇ କଲି ଯୁଗେ କାଣା ହେସି କି ଭଗବାନ? ହଁ। ଯାହା ଘର ବାବୁ କି ନାନୀ ଗୋଟେ ହେଲେ ଆମର ଇ ସଂସ୍କୃତି, ଆମର ପରମ୍ପରା ତି, ହଏ, ଏକ ଫୁକାସନ୍। ହଏ, ହଏ। ଏକ ଫୁକା ସରଲେ ଏକସିଆ କରସନ୍। ହଏ। ଏକସିଆ ଦିନେ ନାମକରଣ କରାଯାଏସି। ହଏ। ଆରେ ଦେବକୀ ଜନ୍ମ କଲା ମାତ୍ରେ ତ ନିଜର କଂସ ରାଜା କେଚାଡ଼ି ଦଉଥିଲା ବେଲେ ଛୁଆମାନଙ୍କର ନାଁ କିଏ ଦେଇଥିଲା? ଛୁଆମାନେ, ସେ ଛୁଆମାନେ କିଏ ଥିଲେ ସଖା ଜାନିଛ? କିଏ ଥିଲେ ସେମାନଙ୍କର ନାମ? ଆମର କଲି ଯୁଗେ ବାମନ ଆସି, ହୁମ୍ ପଡ଼ାସି, ତାପରେ ଛୁଆକେ ନାଁ ଦେସି। ତ୍ରେତୟା ଯୁଗରେ, ହଏ, ଯେତେବେଳେ କାଳନେମି ଦୈତ୍ୟ ଥିଲେ, ଥିଲେ। ସେଇ ଦ୍ୱାପର ଯୁଗର କଂସ। ହଏ। ତ ସେହି କାଳନେମି ଦୈତ୍ୟର ଛଅଟା କୁମର ଥିଲେ। କୁମର ଥିଲେ। ଯେନ୍ଟା କି ଦେବତାମାନେ ମଧ୍ୟ ମାରି ନି ପାରୁଥାଇ। ହଏ, ହଏ। ସେ ପୁଅମାନଙ୍କର ନାଁ ହେଲା କୀର୍ତ୍ତିମାନ, ସମ୍ବର୍ଦ୍ଧନ, ସୁଷେଣ, ଋଜୁ, ଭଦ୍ର, ଭଦ୍ରସେନ। ହଏ, ହଏ। ଏହିପରି ଛଅଟା କୁମରକେ ଯେତେବେଳେ ମୁଇଁ ବଲିଦାନ ଦେମି ବୋଲେ, ସେଟା କାହାର ପିଲା ଛୁଆ ଜାନିଛ? ହଏ, ହଏ। ସେ କାଳନେମି ରାକ୍ଷସର ପିଲା ଛୁଆ। ହଁ, ହଁ। ତ ସେମାନେ କାଣା କଲେ? କାଣା କଲେ? ଯଦି ସେମାନେ ଦ୍ୱାପର ଯୁଗରେ ଦେବକୀର ଗର୍ଭରୁ ଜନ୍ମ ହେବେ, ହେବେ। ଆର୍ ପିତା ହସ୍ତେ ପୁତ୍ର ମଲେ ବୋଲି ଗୋଟେ ଗୀତ ଅଛେ ସଖା। ହଏ, ହଏ। ହଏ। ଅଛେ ହୋ। ତ ସଖା ହୋ, ସେଥିର୍ ଲାଗି ସେଇ କାଳନେମି ଦୈତ୍ୟର ଛଅଟା କୁମର ଦ୍ୱାପର ଯୁଗରେ ଦେବକୀର ଗର୍ଭରେ ଜନ୍ମ ହେଲେ। ଜନ୍ମ ହେଲେ। ଆଉ ପିତା ହସ୍ତେ ପୁତ୍ର ମଲେ। ପୁତ୍ର ତ ମଲେ ଯେ ନାମକରଣ କିଏ କଲେ? ନାମକରଣ କିଏ କଲେ? ନାଇଁ କରିଥି ବୋଲ। ଇଟା ପୁରାଣରେ ଅଛେ ସଖା। ହଁ। ନାନା ଗୁରୁଙ୍କର ନାନା ମତ, ତାହା ଜାଣନ୍ତି ସୁପଣ୍ଡିତ। ସୁପଣ୍ଡିତ। ତ ଛଅଟା ଗର୍ଭ ଯାଏ ଯେତେବେଳେ ମାରିଦେଲେ, ହଏ। ଦେବକୀର ଦୁଃଖ କଷଣ ପ୍ରଭୁ ସହି ନ ପାରି ଦେବକୀକୁ ଗର୍ଭ ମାଗିଲେ ଯାଇଣ ହଳଧାରୀ। ଦେବକୀର ଛଅଟା କୁମରକେ କଂସ ମାରିଦେଲା। ମାରିଦେଲା। କିପରି ଭାବରେ? କେନ୍ତା? ପ୍ରଭାବତୀର ନଦୀର ନିକଟେ ସହସ୍ର ବର୍ଷ କାଳନେମି ଖଟେ। ଖଟେ। ସ୍ୱର୍ଗରେ ଥାଇ ଚାମୁଣ୍ଡା ଥିଲା, ଉଭା ହେଇ ସେହି ବଳ ଯାଞ୍ଚିଲା। ତେଣୁ ସେ ଦ୍ୱାପରେ ଦ୍ରପଣ ଶିଲା। ଦେବକୀର ଛଳ କୁମର ଖାଇ ଶୁଣ ସାଧୁ ସାଇଁ, କି ଶୂନ୍ୟ ମାର୍ଗେ ଉଡ଼ି ଗଲା ହେ ସୁଜନ। ଶୂନ୍ୟ ମାର୍ଗେ ଉଡ଼ି ଗଲା। ସଖା ହୋ, ତ ଯେତେବେଲେ ଦେବକୀର ଦୁଃଖ କଷଣକେ ସହି ନାଇଁ ପାରଲେ। ନାଇଁ ପାରଲେ। ଆରୁ ସେହି ଦେବକୀ ପାସ୍କେ ଯେତେବେଲେ ବଲରାମ ଯାଇକରି କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ମା, ମା। ତୋର ଗର୍ଭେ ମତେ ସ୍ଥାନ ଦେ ଗୋ ମା। ହଏ, ହଏ। ମୋର୍ ନାଁ ହେବା ବଲରାମ। ବଲରାମ। ଆଉ ମୁଇଁ ସେହି କଂସକେ ମାରମି ବୋଇଲେ। ହଏ, ହଏ। ଯେତେବେଲେ ଇ କଥା କହୁଛନ୍, ଦେବକୀ ମା କାଁ ବୋଇଲେ? ଦେବକୀ ମା ରାଜି ହେଇଗଲେ। ରାଜି ହେଇଗଲେ। ଆର୍ ଯେତେବେଲେ ତାଙ୍କର ଗର୍ଭ ସ୍ଥାନ ଦେଇଛନ୍, ହଏ, ହଏ। ଇ କୋଟି ସିଂହ ପରାଗ୍ରଜ ଯେ ପ୍ରଭୁ ନଙ୍ଗଲ ଧରା। ସହି ନ ପାରିଲେ ଦେବକୀ ସପ୍ତମ ଗର୍ଭ ବଳା। ତ ସଖା ହୋ। ମକେ ସବୁବେଲେ ସୁଖା ସୁଖା ନାଇଁ ବଲବ ହୋ, ହେନ୍ତି ତେ ମୁଇଁ କେତେ ସୁଖୀ ଗନି। ତ ଦେବକୀର ଗର୍ଭରେ ଯେତେବେଲେ ବଲରାମ ରହିଲେ, ହଏ। ମାତା ଗର୍ଭଭାର ସହି ନି ପାରେ। କେନ୍ତା ହେଲା ତାପରେ? ଦେବକୀ ଯେତେବେଲେ ଆକୁଲ ହେଇକରି ରୋହିଣୀକେ ଡାକିକରି କହିଲେ। କ୍ୟା ବୋଇଲେ? ବସୁଦେବଙ୍କର ଦୁଇଟା ଭାରିଜା। ଭାରିଜା। ପ୍ରଥମ ପତ୍ନୀଙ୍କର ନାଁ ହେଲା ରୋହିଣୀ। ରୋହିଣୀ। ଦ୍ୱିତୀୟ ପତ୍ନୀଙ୍କର ନାଁ ହେଲା ଦେବକୀ। ଦେବକୀ। ତ ରୋହିଣୀକେ ଡାକଲେ ଆଉ ଦେବକୀ କାଁ ବୋଇଲେ? କ୍ୟା ବୋଲୁଛନ୍ ଇଟା? ଆଗୋ ଦିଦି, ଦିଦି। ଆଗେ ଯେନ୍ ମୁଇଁ ଛଅ ଛଅଟା କୁମରକେ ଜନ୍ମ କନି, ହଏ, ହଏ। ମତେ ହେତେ ବି କଷଣ ନାଇଁ ହେଇ। ନାଇଁ ହେଇ। ହେଲେ ଏଇ ଛୁଆଟା ଯେନ୍ ମୋର୍ ପେଟ୍ ଭିତରେ ଅଛି, ହଏ। ଲାଗୁଛେ ମୁଇଁ ମରିଯିମି, ଇଟାକେ ଗର୍ଭପାତ କରିଦେମା ବୋଇଲେ। ତ ଦୁଲୁ ଦୁଲୁ ଦୁଲକୁ ଦୁଲା। ହଏ, ହଏ। ଦୁଇଟା ମାର୍ ଗୁଟେ ପିଲା ହେଲେ ବଲରାମ। ବଲରାମ। ଦେବକୀଙ୍କର ଗର୍ଭରେ କେବଳ 1.5 ମାସ ରହିଲେ। 1.5 ମାସ। ଆଉ 6.5 ମାସ ଯାଇକରି ରୋହିଣୀଙ୍କର ଗର୍ଭରେ ରହିଲେ। ରହିଥିଲେ। 8 ମାସରେ ଜନ୍ମ ହେଲେ ବଲରାମ। ବଲରାମ। ତାହେଲେ ତମର ବଡ଼ଟା ଟିକେ ଧର ସଖା। ସେଠାରୁ 12 ମାସ ବହିଗଲା, କୃଷ୍ଣ ପକ୍ଷ ଗୋଟି ମଗା ନଥିଲା। ସେହି ରାତି କୃଷ୍ଣ ହେଲେ ଜନମ। ଦେଖିଦେଲେ କୃଷ୍ଣ କଲା ବଦନ, ବସି ଭାବେ ବସୁଦେବ। ଯେତେବେଲେ ସେଠାରୁ 12 ମାସ ବହିଗଲା, ତାପରେ ଭାଦ୍ରବ ମାସ, କୃଷ୍ଣ ପକ୍ଷ, ଅଷ୍ଟମୀ ଅର୍କରେ ଭଗବାନ ସିଂହ ରାଶି ଧରିକରି ଜନ୍ମ ହେଲେ। ସିଂହ ରାଶି। ଯେତେବେଲେ କୃଷ୍ଣ ଜନ୍ମ ହେଇଗଲେ, ବସୁଦେବ ଦେଖିକରି କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗେ ଯେନ୍ ଛୁଆମାନେ ଜନ୍ମ କଲେ ଯେ ଛଅ ଛଅଟା। ହଏ, ହଏ। ପୁରା ଗୁରିଆ ଗୁରିଆଟା। ପୁରା ଫକ୍ ଫକ୍। ଇଟା ଗୁଟେ କେନ କଲିଆ ମୁହାଁ ଛୁଆଟେ ବୋଇଲେ। ହଏ, ହଏ। ଇ ଭେଲ ଟିକେ ଅଲଗା ପ୍ରକାର ଦିଶୁଛେ ଯେ କଂସକେ ମାରବା। ମାରବା। ମୁଇଁ ମରିଗଲେ ମରି ପଛେ ଯିମି। ହଏ। ଆଉ କଂସର ହାତେ ପିଲାକେ ନେଇ ଦିଏ ବୋଇଲେ। ହଏ, ହଏ। ଆର୍ ବସୁଦେବ କାଣା କହିଲେ? କାଣା କହିଲେ ହୋ? ତମ୍ବାର ଖପରା ଗୋଟିଏ ଥିବାରୁ। ଆଚ୍ଛା, ତମ୍ବାର ଖପରା ଗୋଟିଏ ଥିବାରୁ। ତମ୍ବାର ଖପରା ଦେଖିଦେଲାକେ ବସୁଦେବ ଉସତ ହେଇଗଲେ। ହଏ, ହଏ। ତମ୍ବାର ଖପରା ଗୋଟିଏ ଥିବାରୁ ଦେଖ କୃଷ୍ଣଙ୍କୁ ନେଇ ଭରିଲେ, ଦେଖ କୃଷ୍ଣଙ୍କୁ ନେଇ ଭରିଲେ ବସୁଦେବ। ଦେଖ କୃଷ୍ଣଙ୍କୁ ନେଇ ଭରିଲେ ବସୁଦେବ। ସଖା ହୋ, ତ ଯେତେବେଲେ ତମ୍ବା ଖପରାରେ ନେଇକରି ଭରିଦେଲେ କୃଷ୍ଣକେ, ହଏ, ହଏ। ଇଆଡ଼େ ପାଦେ ଦ୍ୱାଦଶ ଶିଙ୍କୁଳି ଲାଗିଛେ। ଲାଗିଛେ। ଚିନ୍ତାରେ ପଡ଼ିଗଲେ। ଚିନ୍ତା ନାଇଁ ହେବା କେ, ଯାହାକେ ଗୋଡ଼ ହାତ ଯଦି ବାନ୍ଧି ଦେଇଛେ ବୋଇଲେ କେନ୍ତା? ପୁଅକେ ସିନା ନେଇକରି ତମ୍ବା ଖପରାରେ ଭରି ଦେନି ମୁଇଁ ଭାଗବା ଲାଗି। ହଏ, ହଏ। ହେଲେ ମୋର୍ ଶିଙ୍କୁଲିଟା କେନ୍ତା ହେବା ବୋଇଲେ। ହଏ, ହଏ। ଆଉ ଯେତେବେଲେ ମନେ ମନେ କାଣା ବୋଲିକରି ମନ୍ତ୍ର ଉଚ୍ଚାରଣ କଲେ। କାଁ ବୋଲିକରି ମନ୍ତ୍ର ଟିକେ ଯୋଉ। ଓଁ ନମୋ ଭଗବତେ ବାସୁଦେବାୟ ନମଃ। ଓଁ ନମୋ ଭଗବତେ ବାସୁଦେବାୟ ନମଃ। ଯେତେବେଲେ ବାସୁଦେବ ମାନେ ନାରାୟଣଙ୍କୁ ଡାକଲେ, ଭଗବାନ ସାଙ୍ଗେ ସାଙ୍ଗେ ଯୋଗମାୟାଙ୍କୁ ଆଦେଶ ଦେଇଦେଲେ କି ଯାଇକରି କଂସ ରାଜା ବନ୍ଦୀ ଗୃହରୁ ସେହି ଯୋଗ ମାୟା ଲଗେଇ ଦିଅ, ଦ୍ୱାଦଶ ଶିଙ୍କୁଳି ଫିଟେଇ ଦିଅ, ଫିଟେଇ ଦିଅ। ସବୁ ସୈନ୍ୟ ବଳମାନଙ୍କୁ ଯୋଉ ମୂର୍ଚ୍ଛାରେ ରଖିଦିଅ। ତାପରେ ଯୋଗମାୟା କାଣା କଲେ ସଖା? କାଣା କଲେ ହୋ? ଯୋଗମାୟା ସାଙ୍ଗେ ସାଙ୍ଗେ ଅନ୍ତର୍ଧ୍ୟାନ ଆସିକରି କି ପାଦ ଶିଙ୍କୁଳି ଫିଟି ପଡ଼େ ତୁରେ, କବାଟ ଫିଟିଲା ଅର୍ଗ ଗୁତରେ। ଓହୋ, କବାଟ ଫିଟିଲା ଅର୍ଗ ଗୁତରେ। ଜଗୁଆଲିର ପିଠି ପାଦ ଡେଇଁ, ଜଗୁଆଲିର ପିଠି ପାଦ ଡେଇଁ ମୁଣ୍ଡରେ ବହାଇ ଯାଉଛି ସେହି ଘୋର ଅନ୍ଧକାର ରାତି। ତମ୍ବା ଖପରାକୁ ମୁଣ୍ଡେଇ ଧରଲେ। ଯୋଗମାୟାଙ୍କର ଯେତେବେଳେ ଦୋଗ ଲାଗିଗଲା, କଡ଼ି ମାନେ ଛିଡ଼ିଗଲା ସଖା। ଛିଡ଼ିଗଲା। ସୈନ୍ୟ ବଳମାନେ ସବୁ ପୁରା ଅଚେତରେ ପଡ଼ିଗଲେ। ତ ସେମାନେ ଯେତେବେଳେ ଅଚେତରେ ପଡ଼ିକରି ଶୋଇ ଦେଇଛନ୍, ସେମାନକେ ପିଠିକେ ଡେଇଁ ଡେଇଁ କରି ମୁଣ୍ଡରେ କୃଷ୍ଣଙ୍କୁ ବୋହିଲେ ଆର୍ ବସୁଦେବ ଡେଇଁ ଡେଇଁ କରି ଯାଉଛନ୍। ଯାଉଛନ୍। ତ ଯେତେବେଳେ ବନ୍ଦୀ ଗୃହରୁ ଆଗକେ ବାହାରି ଦେଲେ, ହଏ, ହଏ। ସେ ଯୁଗେ ଟର୍ଚ ଲାଇଟ୍ ନେଇ ଥାଇ ସଖା। ନେଇ ଥାଇ ହୋ। ସେ ଯୁଗେ କାଣା କରୁଥିଲେ? କାଣା କରୁଥିଲେ? ନା ଗୋଟେ କାଠ ଗଣ୍ଡିରେ, ହଏ, ହଏ। କାଠ ଗଣ୍ଡିରେ କପଡ଼ାକୁ ଗୁରାଇ ଦଉଥିଲେ। ଗୁରେଇ ଦଉଥିଲେ। ଆଉ ସେନ ଟିକେ ଘି ଦେଇକରି ସେନ ଆଘେ ବନ୍ଦୀ ଗୃହ ମାନକେ ଆମର କୋଶଲି ଭାଷାଥି ଡିବିରି ବଲୁଛୁ। ହଁ, ଡିବିରି, ହେନ୍ତା କରି କାଠ ଗଣ୍ଡିକେ ରଖି ଦଉଥିଲେ। ମୁଇଁ ତ ପଢିଛେ ତାଲ। ତ ବନ୍ଦୀ ଗୃହରୁ ଗଲା ପରେ ଆର୍ ସେ କାଠ ଗଣ୍ଡି କେନୁ ହେବା? କେନୁ ହେବା? ବସୁଦେବ ଚିନ୍ତାରେ ପଡ଼ିଗଲେ। ହଏ, ହଏ। ହେ ପ୍ରଭୁ ଭଗବାନ, ଭଗବାନ। ଯଦି ପଛକେ ଯଦି ଯିମି, ହଏ। କଂସ ଦୁଇ ବାପକେ ମାରିଦେବା। ଆର୍ ଯଦି ମୁଇଁ ଯଦି ଆଗକେ ଯିମି ବୋଇଲେ କିଛି ବି ନି ଦିଶୁଛେ ବୋଲୁଛନ୍। ଯେତେବେଲେ ଟାମଡ଼ି ଢୁମଡ଼ି କରି ଭେଲ ଯିମି ବୋଲିକରି ଦେଖେ ବେଲେ ହେଟା କରୁଛନ୍। କେନ୍ ଖାଲେ ପଡ଼ିଗଲେ ଦୁଇ ବାପ ମରିଯିମୁ ବୋଲିକରି ଚିନ୍ତା କରୁଛନ୍। ହଏ, ହଏ। ତାପରେ ଦେବଗଣ ଇନ୍ଦ୍ର, ସୂର୍ଯ୍ୟ, ଚନ୍ଦ୍ର ଆଦି ଶନି ଦେବାଦେବୀ କାଣା କଲେ? କାଣା କଲେ? ଆହା ସ୍ୱର୍ଗରେ ଥାଇ ବୋଲନ୍ତି ଦେବ, ଭୟ ନ କର ଆହେ ବସୁଦେବ। ନ ନନ୍ଦ ଗୋପ ଘରେ ଚଲ ବହନ, ନନ୍ଦ ଗୋପ ଘରେ ଚଲ ବହନ, ଦୁହିତା ଗୋଟିଏ ହୋଇଛି ଜନ୍ମ, ପୁତ୍ରକୁ ରଖି ସେଠାରେ। ବିଜୁଳି କନ୍ୟାକୁ ନେଇ ଆସିବୁ। ଆସିବୁ। ସ୍ୱର୍ଗରେ ଥାଇକରି ଦେବଗଣ ମାନେ କାଣା କଲେ? ହେ ବସୁଦେବ, ବସୁଦେବ। ତମକୁ ଡରବାର ଦରକାର ନାହିଁ ବୋଇଲେ। ତାପରେ କାଣା ହେଲା ସଖା? କାଣା ହେଲା ହୋ? ତାପରେ ଯାହା ବି ହଉ, ମୋର ପଛେ ତ ଦେବଗଣ ମାନେ ଅଛନ୍ ବୋଇଲେ। ଅଛନ୍ ବୋଲିକରି। ଆର୍ ବସୁଦେବ ସାହସ କରି କରି ଅକା ବକା ଦେଖିକରି, ଇ ପରି ଭାବରେ ଅକା ବକା ଦେଖିକରି ଯେତେବେଳେ ମୁଣ୍ଡରେ ବୋହି ବୋହି କରି ଯାଉଛନ୍। ଯାଉଛନ୍। ଯମୁନା ନଦୀରେ ପ୍ରବେଶ ହେଇଗଲେ ସଖା। ହଏ, ହଏ। ଯେତେବେଳେ ଯମୁନା ପାଖକେ ପଲେଇ ଗଲେ, ଦେଖିଦେଲେ ଯେ ଜୟା, ବିଜୟା ଏବଂ ଯମୁନା, ଇମାନେ ହେଲେ ଯମର ଭାଇ ଭଉଣୀ ମାନେ। ତ ସେନୁ କାଣା ହେଇଛେ ସଖା? ଯେତେବେଳେ ମେରୁ ମନ୍ଦିରରୁ ସେଇ ଯମୁନା ବାହାରିଛନ୍, କୃଷ୍ଣକୁ ବାଟ ଓଗାଲି ଦେଲେ ସଖା। ଯେତେବେଳେ କୃଷ୍ଣଙ୍କୁ ବାଟେ ଓଗାଲି ଦେଲେ, ମାନେ ଅଟକେ ଦେବା ଲାଗି, ମା ଜୁହାର କରବା ଲାଗି, ଅଟକେ ଦେବା ଲାଗି, ସେତେବେଳେ ଯେତେବେଳେ ଯମୁନା ବଢ଼ିଗଲା, ବଢ଼ିଗଲା। ଆହା, ପ୍ରଥମ ଚରଣ ବଢ଼ାଇ ଦେଲା, ନାଭି ପାଟି ପାଣି ଯାଇ ଲାଗିଲା, ନାଭି ପେଟେ ପାଣି ଯାଇ ଲାଗିଲା। ଦ୍ୱିତୀୟ ଚରଣ ବଢ଼ାଇ ଦେଲା, ଚକ୍ଷୁ ନାସା କର୍ଣ୍ଣ ସବୁ ବୁଡ଼ିଲା, ଭାସିବାକୁ ଲାଗେ ଅଶ୍ରୁ। ଯେତେବେଳେ ପ୍ରଥମ ଚରଣଟା ବଢ଼େଇ ଦେଲେ, ଯାହା ବି ବଡ଼ ଆମ ପିତୃତୁଲ୍ୟ ହୋ, କଳାର ସମ୍ମାନ ରଖି 50 କୋଟି ଭାରତ ମାତା ପ୍ରଦାନ କରିଛନ୍। ଶ୍ଲୋକ ମାଧ୍ୟମରେ ଆଶୀର୍ବାଦ ଦେମା ସଖା। ଆସିଗଲା ଶ୍ଲୋକର ଭାବ ବଳ। ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ, ତାର ଧୟ ପତି କମଳ ଚରଣେ ସଦା ଥାଉ ନିବେଦନ। ବାବୁ ସଖା, ଶ୍ଲୋକ କହିଲେନି ହେ ସଖା, ତାର ଭାବ ଅର୍ଥର ଦରକାର। ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ, ତାର ଧୟ ପତି କମଳ ଚରଣେ ସଦା ଥାଉ ନିବେଦନ। ଜଗତର ଜୀବନ ହେଲେ କାଣା ସଖା? ଜଗତର ଜୀବନ ହେଲେ MMM। ଜଗତର ଜୀବନ ହେଉଛନ୍ତି ଡବଲ ଏମ୍। Double M. ଇ ଡବଲ ଏମ୍ ରେ କାଣା ଅଛେ? ଡବଲ ଏମ୍ ରେ କାଣା ଅଛେ? ହେ ନ ତ ସବୁ କିଛି ରହେଲା ହୋ। କାଣା ଅଛି? ଗୋଟେ ଏମ୍ ଥି ମଦ। ହଁ। ଆର୍ ଗୋଟେ ଏମ୍ ଥି ମାଂସ। ଇ ମଦ ମାଂସ ଜଗତର ଜୀବନ। ମଦ ମାଂସ ଯଦି ନି ହେଲା ବେଲେ ଘର ଦେଖା ନି ହେଇପାରେ, ପିନ୍ଧା ନି ହେଇପାରେ, ବିହା ବହୁ କୌଣସି କାମ ନି ହେଇପାରେ। ହେନ୍ତା ନାଇଁ ସେ ସଖା। କେନ୍ତା? ଜଗତର ଜୀବନ ହେଉଛନ୍ତି ମଦ ମାଂସ ନାହିଁ। କାଣା ସେ? ଜଗତର ଜୀବନ ହେଉଛନ୍ତି ଆପଣମାନଙ୍କର ଅଦୃଶ୍ୟ ହେଉଥିବା ପବନ। ପବନ। ପବନକୁ ଅଧିକାଂଶ ଭକ୍ଷଣ କରେ ସର୍ପ। ସର୍ପ, ସର୍ପକୁ ପୁଣି ଭକ୍ଷଣ କରେ ଗରୁଡ଼। ହୋଏ, ହୋଏ। ଗରୁଡ଼ ପୃଷ୍ଠରେ ବିରାଜମାନ ଥାନ୍ତି ନାରାୟଣ ବିଷ୍ଣୁ। ବିଷ୍ଣୁ। ବିଷ୍ଣୁଙ୍କର ଅର୍ଦ୍ଧାଙ୍ଗିନୀ କିଏ ବାବୁ? ବିସ୍କୁଟର ଅର୍ଦ୍ଧାଙ୍ଗିନୀ ଆର୍ କିଏ ହୋ? ଚା ନାଇଁ ହେଲେ ମିକ୍ସଚର। ତମକେ ମୁଇଁ ବିସ୍କୁଟର ଅର୍ଦ୍ଧାଙ୍ଗିନୀ ବଇଲି ଯେ ଚାହା ନି ହେଲେ ମିକ୍ସଚର ବୋଲୁଛ। ଓଏ, ଚା ସାଙ୍ଗେ ବିସ୍କୁଟ ମିକ୍ସଚର ନି ଦେସନ୍ କେ ବାବା ଦେସନ୍। ବିଷ୍ଣୁଙ୍କର, ନାରାୟଣଙ୍କର ଅର୍ଦ୍ଧାଙ୍ଗିନୀ ହେଲେ ମା ମହାଲକ୍ଷ୍ମୀ। ଓ ମହାଲକ୍ଷ୍ମୀ। ହଁ, ହଁ। କଳାର ସମ୍ମାନ ରଖି 50 କୋଟି ଭାରତ ମାତା ପ୍ରଦାନ କରିଥିବାରୁ ବାପାଙ୍କର ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ ହଉ ବୋଲନ୍ତି ଏକବାର। ହରି ବୋଲ। ବୋଲ, ସେହି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ସଦା ସର୍ବଦା ବିରାଜମାନ କରନ୍ତୁ ବୋଲନ୍ତି ଏକବାର। ଡବଲ ହରି ବୋଲ। ବୋଲ, ତାଙ୍କର ଆୟୁଷ 101 ବର୍ଷ ହଉ ବୋଲନ୍ତି ଏକବାର। ହରି ବୋଲ। ବୋଲ, ତାଙ୍କ ସପରିବାରଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ବା ପାପ ଖଣ୍ଡନ ହଉ ବୋଲନ୍ତି ଏକବାର। ହରି ବୋଲ। ତ ସଖା, ପ୍ରଥମ ଚରଣ ଯେତେବେଳେ ବସୁଦେବ ଯମୁନାରେ ପକେଇଦେଲେ, ତାଙ୍କର ନାଭି ପେଟେ ପାଣି ଲାଗିଗଲା। ଦ୍ୱିତୀୟ ଚରଣ ଯେତେବେଳେ ବଢ଼ାମିକେ ବଢ଼େଇଲେ, ତାଙ୍କର ଚକ୍ଷୁ, ନାସା, କର୍ଣ୍ଣ ଟିକେ ଟିକେ ବୁଡ଼ବାକେ ଲାଗଲା ସଖା। ଲାଗଲା। ବସୁଦେବ ଟିକେ ଏନ୍ତା ଏନ୍ତା ହେଇଗଲେ। ପାନି ଭିତରେ ଟିକେ ଯେତେବେଳେ ଏନ୍ତା ଏନ୍ତା ହେଇଯାଉଛନ୍, କୃଷ୍ଣଙ୍କର ପାଦଟି ଯମୁନାରେ ଲାଗିଗଲା। କୃଷ୍ଣର ପାଦଟି ଯେତେବେଳେ ଯମୁନାରେ ଲାଗିଗଲା, ଲାଗିଗଲା। ଯମୁନା ନଦୀ ବାହାରିଲେ, କୃଷ୍ଣଙ୍କୁ ପ୍ରଣିପାତ ପ୍ରଣାମ କଲେ। କଲେ। ପ୍ରଣାମ। କାଏଁଥି ଲାଗି ପ୍ରଣାମ ସଖା? ଗୋଟେ କଥା ଭଗବାନ। ହଁ। ଇ ଯମୁନା ଥି ଯେନ୍ ପାଏନ୍ ନି ଯାଉଥିଲା କେଁ? ହଁ, ହଁ। ଭଗବାନ ଗଲା ବେଲେ କେତେ ପାଣି ଯାଉଥିଲା? କେତେ ପାଣି ଯାଉଥିଲା? ହଏ। ମେରୁ ମନ୍ଦିରରୁ ବାହାରିଥିଲେ ସଖା, ପୁରା ନାଦିକୁ ଯାଉଥିଲେ। ହଏ, ହଏ। ସେଟା କେତେ ପାଣି ଯାଉଥିଲା ଯେ ମୁଇଁ କାଁ ବୋଲି କହେମି? 84 କାଠି ପାଣି ଯାଉଥିଲା। ଶରୀର ଜ୍ଞାନ ନୁ ଜ୍ଞାନ ନି ଆର୍ ଭୂମି ଚାଷ ଆସନ ଠାନୁ ଆସନ ନି ବୋଲୁଛେ। ତ ଯେତେବେଲେ 84 କାଠି ପାଏନ୍ ଯାଉଥିଲା। କାନେ ନାକେ ଯେତେବେଲେ ଟିକେ ଟିକେ ପାଣି ଢୁକବା ଲାଗି ଲାଗଲା, କୃଷ୍ଣଙ୍କର ଚରଣ ବାଜି ଯିବା ଯମୁନାରେ, ଯମୁନା ନଦୀ ବାହାରି କରି କୃଷ୍ଣଙ୍କୁ ଜୁହାର କଲେ। କଲେ। ସାଙ୍ଗେ ସାଙ୍ଗ ସଖା, ଏତେ ପାଣି ଥିଲା ତ ସାଙ୍ଗେ ସାଙ୍ଗ ଶୁଖିଗଲା, ପାଦେ ପାନିକେ ଆସିଗଲା। ତ ମେରୁ ମନ୍ଦିରରୁ ଯେତେବେଲେ ବାହାରିଥିଲେ ଏମାନେ, ତ କୃଷ୍ଣଙ୍କୁ ନେଇକରି ବସୁଦେବ କାଣା କଲେ? କାଣା କଲେ? ନନ୍ଦ ଭୁବନରେ ଛାଡ଼ିଦେଲେ। ଛାଡ଼ିଦେଲେ। ବିଜୁଳି କନ୍ୟାକୁ ଆଣିକରି ସଖା ବନ୍ଦୀ ଗୃହରେ ପ୍ରବେଶ ହେଇଛନ୍। ପ୍ରବେଶ ହେଇଯାଇଛନ୍। ତ କିପରି ଭାବରେ କୃଷ୍ଣ ଜନ୍ମ ସିନା ହେଲେ ଭାଦ୍ରବ ମାସ କୃଷ୍ଣ ପକ୍ଷ ଅଷ୍ଟମୀ ଅର୍କରେ ରବିବାର ଦିନ। ରବିବାର ଦିନ। ସିଂହ ରାଶି ଧରି କୃଷ୍ଣ ସିନା ଜନ୍ମ ହେଇଛନ୍। ହେଇଛନ୍। ହେଲେ କିପରି ଭାବରେ ଲୀଳା କରିଥିଲେ ବାବୁ? କିପରି ଭାବରେ? ତମର ସାନ୍ଟା ଟିକେ ଧର। ହେ ନବରଙ୍ଗିଆ ନଟବର, ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ଶିରରେ ଜାମୁଡାଲି, କରରେ ମୋହନ ମୁରଲୀ, ମୋର ପାଦରେ ନୂପୁର ରୁଣୁଝୁଣୁ ସୁର। ଦିଶେ ସୁନ୍ଦର। ଏ ନବରଙ୍ଗିଆ ନଟବର, ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା, ଦେବକୀ ବୋଲୁଛେ ମୋର ପିଲା। କୃଷ୍ଣକୁ ଦିନେ ଦେବକୀ ବି କହିଲେ ମୋର ପିଲା, ମୋର ମା ଯଶୋଦା ବି କହିଲେ କୃଷ୍ଣ ମୋର ପିଲା। ତ କୃଷ୍ଣ ସେହି ସମୟରେ କାଁ ବୋଲିଛନ୍ ସଖା? ହେଲେ ମୋର ଅବତାରଟା ତମର ଲାଗି ନେଇ ହେଇ ଗୋ ମା। ମୋର ଅବତାରଟା କାହାର ଲାଗି ଜାନିଛ? ହେଲେ ମୁଇଁ ରାଧା ରସିଆ, ହେଲେ ମୁଇଁ ରାଧା ରସିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର।